ܫܠܡܐ ܥܠܝܟܘ ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ. ܒܫܝܢܐ ܘܒܫܠܡܐ ܐܦܟܘ ܠܛܝܒ̈ܐ ܕܐܘܦܪܣ ܚܙܘܐ ܕܣܘܪܝܝܙܬ. ܐܘ ܚܝܕܐ ܣܘܪܝܬܒܠܝܐ ܡܛܟܣ ܠܗ ܡܘܪܝܐ ܕܐܘܪܫܡܐ ܠܘ ܐܝܩܪܐ ܕܘ ܚܣܝܐ ܚܛܝܦܐ ܡܪܝ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ. ܐܝܩܪܝܬܬܐ ܠܩܢܘܡܐ ܕܟܬܐ ܡܘܗܒܬܐ ܕܐܘܪܫܡܐ ܐܘ ܕܟܬܢܐ ܪ̈ܫܡܐ ܕܡܫܬܘܬܦܝ. ܠܦܘܬ ܕܝ ܟܬܒܬܐ ܕܦܪܣ ܠܗ ܐܘ ܚܝܕܐ ܣܘܪܝܬܒܠܝܐ، ܟܠ ܢܫܐ ܕܟܬ ܠܗ ܡܘܗܒܬܐ ܕܐܘܪܫܡܐ ܟܝܒܐ ܕܪܫܡ ܨܘܪܬܐ ܡܢ ܕܘ ܚܣܝܐ ܡܪܝ ܓܪܝܓܘܪܝܘܣ ܝܘܚܢܢ، ܘܕܪܫܡ ܦܬܓܡܐ ܡܢ ܕܝܕܗ ܒܟܬܒܬܐ ܕܐܝܕܐ ܕܟܡܝܠܐ ܟܠܝܓܪܦܝ. ܗܘܠ 14 ܒܝܪܚܐ ܕܢܝܣܢ 2011 ܟܝܒܐ ܕܡܩܕܡ ܠܘ ܚܝܕܐ ܣܘܪܝܬܒܠܝܐ. 22 ܕܢܝܣܢ ܣܝ ܟܡܦܪܣܝ ܐ ܙܟܝܐ ܕܡܕܐ ܐܘ ܕܪܓܐ ܩܡܝܐ ܘܕܬܪܝ. ܐܘ ܙܟܝܐ ܕܘ ܕܪܓܐ ܩܡܝܐ ܟܩܝܬ ܠܗ 250 ܘܕܬܪܝ 150 ܝܘܪܘ. ܐܢ ܕܠܐ ܥܒܪܝ ܠܬܪܝ ܕܪ̈ܓܢܝ ܣܬܐ ܟܝܬ ܕܡܦܪܣܝ ܐ ܨܘܪ̈ܬܐ ܒܝܦܬܐ ܕܘ ܢܘܠܐ ܕܘ ܚܝܕܐ ܣܘܪܝܬܒܠܝܐ ܘܒܕܦܐ ܟܢܘܫܝܝܐ ܕܘ ܐܢܬܪܢܬ. ܟܘܬ ܟܬܝܐ ܝܕܝܥܐ، ܡܪܝ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ ܐܘ ܚܣܝܐ ܕܝ ܡܪܥܝܬܐ ܕܚܠܒ، ܚܛܦ ܗܘܐ 22 ܒܝܪܚܐ ܕܢܝܣܢ 2013، ܕܗܘܝ ܠܗ ܐܘ ܥܕܐ 8 ܐܫܢ̈ܐ ܕܟܬܝܐ ܚܛܝܦܐ. ܗܝܐ ܘܐܘ ܚܣܝܐ ܡܪܝ ܒܘܠܘܣ ܝܙܓܝ ܡܝ ܥܕܬܐ ܣܘܪܝܝܬܐ ܡܠܟܝܬܐ، ܚܛܝܦܝ ܗܘܘ ܡܗܢ ܡܙܝܢ̈ܐ ܡܨܠܚ̈ܐ ܚܕܪ ܚܠܒ. ܡܝ ܢܩܠܝܐ ܠܝܬ ܝܕܥܬܐ ܟܡܠܬܐ ܥܠ ܚܝܬܗ. ܐܘ ܚܝܕܐ ܣܘܪܝܬܒܠܝܐ ܘܚܝܕܕ̈ܐ ܐܬܪ̈ܢܝܐ ܟܡܫܝܠܝ ܗܘܠ ܐܘ ܥܕܐ ܘܟܡܝ ܐܝܟܘܝܐ ܡܪܝ ܓܪܝܓܘܪܝܘܣ ܝܘܚܢܢ، ܐܝܟܢ̈ܐ ܐ ܬܪܝ ܚܣܝܢ̈ܐ. ܥܡ ܚܒܠ ܠܘ ܟܡܫܡܥ ܡܕܐ ܒܝ ܨܒܘܬܬܐ ܐܝ ܡܚܫܢܝܬܐ. ܐܘ ܡܘܪܝܐ ܕܐܘܪܫܡܐ ܟܡܢܛܐ ܢܩܠܐ ܚܪܬܐ ܐܘ ܚܛܘܦܝܐ ܠܘ ܒܠܐ ܘܟܒܥ ܕܡܚܐ ܐܝ ܡܪܕܘܬܐ ܕܝ ܟܬܒܬܐ ܕܝ ܐܝܕܐ ܐܝ ܟܠܝܓܪܦܝ ܕܟܬܝܐ ܐܘܠܨܝܐ ܠܘ ܚܝܕܐ ܣܘܪܝܬܒܠܝܐ ܕܝ ܫܬܬܐ ܕ2011. ܚܕܐ ܣܝܥܬܐ ܕܝܠܝܦ̈ܐ ܟܕܒܐ ܦܣܩܢܐ ܥܠ ܟܠܗ ܐ ܨܘܪ̈ܬܐ ܐܘ ܦܬܓܡ̈ܐ ܡܟܬܒܝ̈ܬܐ ܕܡܪܝ ܓܪܝܓܘܪܝܘܣ ܝܘܚܢܢ ܐܒܪܗܡ ܘܟܡܛܢ ܗܘܟܐ ܠܟܘ ܢܫܐ. ܐܘ ܚܝܕܐ ܣܘܪܝܝܐ ܕܣܘܝܣܪܐ ܡܫܕܪ ܠܗ ܐܓܪܬܐ ܠܚܕܪ 2000 ܕܣܘܪܝܝܐ ܕܒܘܬܪܐ ܒܢܝܫܐ ܕܗܘܢ ܗܕܡ̈ܐ ܠܘ ܚܝܕܐ ܣܘܪܝܬܒܠܝܐ. ܒܘ ܫܘܪܝܐ ܕܝ ܫܬܬܐ ܡܫܪܐ ܗܘܐ ܠܗ ܐܘ ܚܝܕܐ ܒܬܪܡܝܬܐ ܒܟܡܦܢܝܐ ܕܡܘܙܐ ܕܐܝ ܗܕܡܘܬܐ ܘܡܣܝܥܢ̈ܐ ܕܘ ܚܝܕܐ ܣܘܪܝܬܒܠܝܐ، ܕܟܬܝܐ ܝܚܝܕܝܐ ܒܝܢ ܐܘ ܥܡܐ ܣܘܪܝܝܐ، ܕܡܩܒܠ ܡܐ ܐܡܘ̈ܬܐ ܡܚܝܕ̈ܬܐ، ܕܡܫܓܠ ܒܫܡܐ ܕܘ ܥܡܢܐ ܐܘ ܡܟܬܒ ܙܒܢܝܐ ܕܟܬ ܠܗ ܡܪܕܘܬܐ ܘܠܫܢܐ ܥܬܝܩܐ ܕܘ ܟܬܒܐ ܩܕܝܫܐ ܘܕܡܪܢ ܝܫܘܥ ܡܫܝܚܐ. ܟܡܩܕܡܝܢܢ ܚܘܫ ܫܠܡܝܕܢ ܡܪܟܐ ܡܝ ܡܕܝܢܬܐ ܕܠܘܓܢܘ، ܡܘ ܚܕܪܐ ܣܘܪܝܝܐ ܐܪܡܝܐ. ܟܕ ܟܘܕܥܘܬܘ ܐܘ ܚܝܕܐ ܣܘܪܝܬܒܠܝܐ ܡܫܬܣ ܒܢ 1983 ܒܘ ܐܬܪܐ ܕܐܡܪܝܟܐ، ܝܥܢܝ تقريبا ܗܘܝ ܠܗ 38 ܐܫܢ̈ܐ. ܐܘ ܚܝܕܐ ܣܘܪܝܬܒܠܝܐ ܟܬ ܠܗ ܟܘܪܣܝ ܒܐܡܘ̈ܬܐ ܡܚܝܕ̈ܬܐ، ܘܟܡܫܝܠ ܘܟܡܦܬܫ دائما ܥܠ ܙܕܩ̈ܐ ܢܫܝ̈ܐ ܘܥܠ ܩܛܪ̈ܐ ܕܘ ܥܡܝܕܢ ܗܪܟܐ ܒܝ ܓܠܘܬܐ ܘܥܝܢܝ ܙܒܢܐ ܒܘ ܐܬܪܐ ܕܐܢ ܐܒܗ̈ܬܐ. ܟܕ ܟܘܕܥܘܬܘ ܐܘ ܚܝܕܐ ܣܘܪܝܬܒܠܝܐ ܥܡ ܚܝܕܐ ܕܝܕܗ ܒܕܠ ܠܗ ܒܟܡܦܢܝܐ ܠܫܢ ܐܝ ܗܕܡܘܬܐ. ܥܠ ܗܘܟܐ ܟܠܢ ܗܪܟܐ ܐܕܝܘܡ ܒܘ ܚܕܪܐ ܕܠܘܓܢܘ، ܒܝܘܡܢ̈ܝ ܟܕ ܐܘܬܠܟܘ ܐܓܪܬܐ ܥܡ ܒܪܘܫܘܪ ܕܘ ܚܝܕܐ ܣܘܪܝܬܒܠܝܐ، ܥܡ ܐܓܪܬܐ ܕܘ ܚܝܕܐ ܘܥܝܢܝ ܙܒܢܐ ܦܬܩܐ ܕܝ ܗܕܡܘܬܐ، ܠܫܢ ܕܗܘܝܬܘ ܗܕܡ̈ܐ ܗܘܟܐ ܕܡܩܘܝܬܘ ܐܘ ܚܝܕܐ ܣܘܪܝܬܒܠܝܐ ܙܕܬܪ ܕܡܫܝܠ ܥܠ ܚܩܐ ܕܘ ܥܡܢܐ ܒܟܠ ܚܨܪܐ ܕܘ ܒܪܝܬܐ. ܟܕ ܟܘܚܙܘܬܘ ܐܕܝܘܡ ܟܠܢ ܟܡܘܠܝܢܐ ܐ ܙܪܦܬ ܘܒܝܘܡܢ̈ܝ ܟܕ ܡܪܠܝ ܟܡܫܕܪܝܢܐ 1800 ܐܓܪ̈ܝܬܐ ܠܘ ܥܡܝܕܢ ܕܣܘܝܣܪܐ ܟܠܗ. ܘܟܢܛܪܝܢܐ ܘܟܬܠܢ ܨܒܪܐ ܕܟܠ ܚܕ ܡܛܐ ܠܗ ܐܝ ܐܓܪܬܬܐ ܘܕܗܘܐ ܗܕܡܐ ܠܘ ܚܝܕܐ ܣܘܪܝܬܒܠܝܐ. ܡܘܟܐ ܡܘܥܕܐ ܟܡܝܢܢܟܘܢ ܬܘܕܝ ܣܓܝ ܠܗܕܡܘܬܟܘ، ܘإن شاء الله ܟܚܙܝܢܐ ܘܟܡܛܝܢܐ ܠܘ ܨܒܪܝܕܢ ܘܠܘ ܢܝܫܐ ܕܝܕܢ ܒܘܣܛܬܟܘ ܝܐ ܥܡܐ ܣܘܪܝܝܐ. ܬܘܕܝ ܢܩܚܬܘ، ܦܝܫܘܬܘ ܒܫܠܡܐ. ܟܕ ܥܬܩܝܠ ܗܕܡܐ ܒܘ ܗܘܝܐ ܗܕܐ ܣܘܪܝܝܐ ܐܪܡܝܐ، ܥܠ ܐܝܢܐ ܩܕ ܕܘܝܢܐ ܪܘܚܝ، ܟܠ ܢܫܐ ܩܕܪ ܥܠܝ. ܒܠ ܕܘܝܢܐ ܥܡ ܚܕܕܐ، ܢܫܐ ܠܐ ܩܕܪ ܥܠܝܢܐ. ܫܠܘܡܐ، ܟܒܥܬ ܕܘ ܥܡܝܕܘܟ ܗܘܐ ܠܗ ܩܠܐ ܪܡܐ ܒܒܪܝܬܐ؟ ܗܘܝ ܗܕܡܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܘܐܝܕܐ ܒܐܝܕܐ ܡܛܝܢܐ ܠܘ ܢܝܫܝܕܢ. سلامي للجميع. لقد قررت أنا أيضا أن أصبح عضوا وشريكا فعالا في المجلس الآرامي العالمي. وصلت المنظمة في السنوات الأخيرة إلى مستويات عالية جدا من النجاح والتقدم العالميين، وبمساعدة كل منا سنساهم بالتأكيد في تحقيق نتائج أفضل، أكثر فعالية وبأكفأ الطرق، معا لمستقبل أفضل. ܥܠܝܟܘ. ܐܢܐ ܣܬܢܐ ܗܕܡܐ ܒܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܢܐ. ܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܟܣܝܡ ܦܘܠܚܢܐ ܟܐܣܐ ܕܒܪܝܬܐ ܟܠܗ ܠܘ ܥܡܝܕܢ. ܗܘܝܘ ܗܬܐ ܣܬܢܐ ܗܕܡ̈ܐ ܠܓܢ ܕܩܘܝܢܐ. Shalom a tutti, anche io ho deciso di diventare membro e socio del Consiglio Mondiale degli Aramei. L'organizzazione in questi anni ha raggiunto livelli molto alti internazionalmente con grande successo. Con l'aiuto di ognuno di noi sicuramente contribuiremo al suo sviluppo e a maggiori risultati. ܐܘ ܚܘܝܕܐ ܣܘܪܝܝܐ ܕܣܘܝܣܪܐ ܟܡܩܕܡ ܬܘܕܝܬܐ ܠܟܠ ܣܘܪܝܝܐ ܘܣܘܪܝܝܬܐ ܕܡܥܕܪܝ ܐܘ ܫܘܬܐܣܢܐ ܕܐܬܐ ܠܫܢ ܕܗܘܐ ܥܫܝܢܐ ܕܩܕܪ ܕܡܫܝܠ ܒܚܝܠܐ ܕܪܒ ܥܠܙܬ ܩܐ ܕܘ ܥܡܐ ܣܘܪܝܝܐ ܒܒܪܝܬܐ ܟܠܗ. ܐܗܐ ܥܘܡܪܐ ܕܝ ܟܪܟܘܬܐ ܕܘܣܬܪܘܣ ܒܘ ܣܘܝܕ 21 ܒܐܕܪ ܝܘܡܐ ܕܚܘܫܒܐ ܟܕܙܢ ܠܘ ܣܢܕܘܩܐ، ܘܟܕܒܢ ܐܘ ܩܠܬܐ ܒܘܦܢ ܥܘܡܐ ܒܘ ܪܦܪܢܕܘܡ ܕܟܕ ܡܝܣܡ ܠܫܢ ܐܝ ܥܬܝܕܘܬܐ ܕܘ ܒܝܬ ܛܘܣܐ ܕܝ ܡܕܝܢܬܐ. ܐܝ ܫܘܠܛܢܘܬܐ ܕܝ ܟܪܟܘܬܐ ܕܘܣܬܪܘܣ ܡܕܘܝ ܠܗ ܦܣܩܢܐ ܒܘ ܒܝܬ ܫܘܠܛܢܐ ܕܣܘܟܪܐ ܐܘ ܒܝܬ ܛܘܣܐ ܡܩܒܠ ܕܝ ܣܩܘܒܠܝܘܬܐ ܟܠܗ ܕܟܬܘܐ ܐܠܐ ܐܗܐ ܥܘܡܪܐ ܕܝ ܡܕܝܢܬܐ ܘܗܢ ܦܪ̈ܨܘܦܐ ܒܡܫܠܘܬܐ ܕܡܕܘܠܗ، ܡܠܬܡܘܠܗ 15 ܟܝܪܬ ܐܝܕܝܐ ܐܘ ܟܝܬ إمضاءات ܠܫܢ ܕܡܝܣܡ ܦܢ ܥܘܡܐ ܘܕܡܝܡܬ ܐܘ ܪܢܝܐ ܕܘ ܥܡܐ. ܒܬܪ ܡܛܘܝܒܐ ܝܪܝܟܐ ܐܘ ܡܘܬܒܐ ܥܠܝܐ ܕܓܘܒܝܐ ܕܝ ܡܕܝܢܬܐ ܡܕܘܝ ܠܗ ܦܣܩܢܐ ܥܡ ܐܝ ܣܝܥܬܐ ܕܝ ܟܪܟܘܬܐ ܕܡܝܣܡ ܐܘ ܦܢ ܥܘܡܐ 21 ܒܐܕܪ ܝܘܡܐ ܕܚܘܫܒܐ ܕܒܩܡܘܬܐ ܢܐ. ܐܒܪܗܡ ܐܘܢܪ ܡܘܓܒܐ ܕܡܫܝܚܝܐ ܕܝܡܘܩܪܛܝܐ ܕܟܬܝܘ ܚܡܐ ܗܕܡ̈ܐ ܕܘ ܒܝܬ ܫܘܠܛܢܐ ܕܝ ܟܪܟܘܬܐ ܘܕܘ ܡܘܬܒܐ ܥܠܝܐ ܕܓܘܒܝܐ ܕܘܣܬܪܘܣ، ܒܡܩܪܚܢܘܬܐ ܕܗܘܠܗ ܠܘ ܦܪܣ ܥܙܘܝܕܢ ܕܣܘܪܝܝܙܬ، ܛܠܒ ܠܗ ܡܘ ܥܡܐ ܣܘܪܝܝܐ ܕܘܣܬܪܘܣ ܕܡܣܬܥܡܠ ܐܘ ܩܠܝܕܐ ܒܘܦܢ ܥܘܡܐ ܕܟܕ ܡܝܣܡ. ܐܒܪܗܡ ܐܘܢܪ ܗܘܟܐ ܡܕܘܡ ܠܗ ܒܘ ܡܡܠܝܕܐ. ܐܗܐ ܓܘܒܝܐ ܟܡܫܬܥܢ ܕܘܪܐ ܓܠܒܐ ܪܒܐ ܕܝ ܕܝܡܘܩܪܛܝܘܬܐ ܕܐܬܪ̈ܘܬܐ، ܘܠܨܝܝܐ ܐܡܘܬܝܐ ܕܡܫܘܬܦܝ ܒܐܗܐ ܓܘܒܝܐ ܕܟܡܝܣܡ. ܚܘܕ ܥܡܐ ܟܬܠܢ ܚܝܠܐ ܪܒܐ ܒܐܬܪ̈ܘܬܐ ܕܘܪܝܒܝ، ܕܩܘܕܪܝܢܐ ܡܐܬܪܝܢܐ ܥܠ ܐܝ ܦܘܠܝܛܝܩܝ ܐܠܐ ܥܡ ܟܠ ܚܒܠ ܓܠܒܐ ܢܩܠܬ، ܠܐ ܟܘܕܥܝܢܐ ܒܛܝܡܝܘܬܐ ܕܘ ܙܕܩܢܐ ܕܟܬܠܢ. ܡܘܟܣܐ ܟܣܝܡܢܐ ܩܪܝܬܐ ܠܘ ܥܡܐ ܣܘܪܝܝܐ ܒܐܗܐ ܓܘܒܝܐ ܟܠܗ ܕܟܡܝܣܡ ܕܣܢܕܝ ܐܗܐ ܓܒܐ ܦܘܠܝܛܝܩܝܐ ܒܪܢ ܝܬܐ ܘܕܗܘܢ ܚܦܝܛܐ ܠܫܢ ܚܘܕ ܥܡܐ ܕܩܘܕܪܝܢܐ ܡܝܕܝܢܐ ܕܘܪܐ ܒܝ ܚܩܠܐ ܕܝ ܣܝܣܐ. ܒܘܦܢ ܥܘܡܐ ܕܟܕ ܡܝܣܡ ܝܘܡܐ ܕܚܘܫܒܐ ܟܡܫܝܠ ܠܐܗܐ ܥܘܡܪܐ ܕܘܣܬܪܘܣ ܐܝܕܐ ܟܒܥܝ ܕܦܐܫ ܐܘ ܒܝܬ ܛܘܣܐ ܐܘ ܠܐ. ܐܘ ܫܘܐܠܐ ܕܟܝܬܘ ܥܠ ܐܝ ܘܪܩܐ ܟܡܫܘܫ ܓܠܒܐ ܡܗܘܝܢܐ ܕܩܠܐ ܥܠ ܕܟܟܬܘ ܐܝܒܗ ܐܝܕܐ ܟܒܥܬ ܐܘ ܒܝܬ ܛܘܣܐ ܕܡܣܟܪ. ܡܘܟܣܝ ܐܘ ܚܕܪܘܚܡ ܕܦܐܫ ܐܘ ܒܝܬ ܛܘܣܐ ܘܕܠܐ ܡܣܟܪ ܟܠܙܡ ܕܣܝܡ ܨܠܝܒܐ ܠܘ ܣܢܕܘܩܐ ܕܟܬܝܘ ܟܬܝܒܐ ܢܐ ܐܘ ܟܝܬ ܠܐ. ܐܘ ܪܝܫܢܐ ܕܘܙܝܪ̈ܐ ܕܝܣܪܝܠ ܒܢܝܡܝܢ ܢܬܢܝܗܘ ܣܡ ܠܗ ܣܘܥܪܘܬܐ ܠܐܗܐ ܐܪܡܝܐ ܕܒܘ ܓܪܒܝܐ ܕܝܣܪܝܠ. ܐܝ ܣܘܥܪܘܬܬܐ ܟܡܚܫܒܐ ܐܝ ܩܡܝܬܐ ܕܚܕ ܪܝܫܢܐ ܕܓܒܘ ܕܝܣܪܝܠ ܕܣܡ ܠܗ ܠܐܗܐ ܣܘܪܝܝܐ ܐܪܡܝܐ ܕܒܘ ܐܬܪܐ ܡܩܕܫܐ. ܒܓܘܫ ܚܠܒ ܟܚܝܐ ܡܢܝܢܐ ܕܣܘܪܝܝܐ ܕܟܬܢܐ ܡܘܨܪܐ ܒܝ ܥܕܬܐ ܡܪܘܢܝܬܐ، ܐܠܐ ܟܚܫܒܝ ܪܘܚܝܐ ܐܪܡܝܐ. ܐܘ ܢܝܫܐ ܕܝ ܣܘܥܪܘܬܐ ܕܒܐ ܠܘܒܒܐ ܡܘܪܠ ܠܐ ܡܫܝܚܝܐ ܐܪܡܝܐ ܕܠܬܢܐ ܢܘܟܪܝܐ، ܐܠܐ ܦܠܩܐ ܕܘ ܟܢܫܐ ܐܝܣܪܠܝܐ. ܒܢܝܡܝܢ ܢܬܢܝܗܘ ܐܡܪ ܠܗ ܒܘ ܡܡܠܝܕܐ ܩܘܡܐ ܕܡܛܝܒܐ ܕܟܬܐ ܠܐ ܝܗܘܕܝܐ ܘܠܐ ܐܪܡܝܐ ܡܟ ܬܪܙܒܢܐ ܡܚܝܕܐ، ܕܟܬܢܐ ܐܡܪ ܕܘܬܬܐ ܩܪܝܒܐ ܠܚܕܕܐ، ܘܗܘܠܗ ܡܬܠܐ ܕܡܫܝܚܐ ܘܕܦܘܠܘܣ ܕܟܬܘܝܢܐ ܝܗܘܕܝܐ ܘܐܪܡܝܐ ܒܥܝܢܝ ܙܒܢܐ. ܫܐܕܝ ܚܠܘܠ ܡܘ ܟܢܫܐ ܐܪܡܝܐ ܒܓܘܫ ܚܠܒ، ܚܕ ܡܚܦܝܛܐ ܕܘ ܥܡܝܕܢ ܕܒܝܣܪܝܠ، ܘܡܫܠܐ ܕܘ ܓܒܐ ܕܠܝܟܘܕ ܒܝ ܦܢܝܬܐ، ܛܠܒ ܠܗ ܡܘ ܪܝܫܢܐ ܕܐ ܘܙܝܪ̈ܐ ܕܝܣܪܝܠ ܕܡܝܬܗܘܢ ܟܠ ܙܕܩܐ ܘܕܗܘܢ ܫܘܝܐ ܥܡ ܟܠܗ ܐܡܘܬܝ̈ܐ ܕܝܣܪܝܠ. ܒܝ ܡܫܬܐܠܢܘܬܝܕܗ ܘܒܝ ܝܨܝܦܘܬܝܕܗ ܡܩܒܠܝ ܗܘܘ ܐ ܣܘܪ̈ܝܝܐ ܕܒܘ ܐܬܪܐ ܡܩܕܫܐ ܒܝ ܫܢܬܐ ܕ2014 ܚܘܕ ܥܡܐ ܐܪܡܝܐ ܘܠܐ ܥܪܒܝܐ. אני מצאצאים של אנשי ברעם המרונים שבגין בזמנו ב-77 הבטיח להם שאם אני אבחר, אנחנו נקדם הקמת יישוב מרוני שלכם בברעם. וזה, אני אומר לך, לעבוד עם את העיניים לאלה שונאי ישראל. אני אומר לך, אם אתה תצליח באובססיביות לקדם את הנושא, אתה תזכה כמו בגין ל-90% בקהילה הנוצרית, שזה 180,000 איש. אז הכל תלוי בחיבוק, כמה החיבוק יהיה גדול, ואני פתוח יחד איתך ועם יריב לוין והשרים והמכובדים בליכוד. אני הייתי איש ליכוד כמו אבותיי. אני הצטרפתי אחרי 2012 עם שוקי אוחנה, הייתי המתפקד הראשון שהלך עם שוקי. ומאז פעלנו עם יריב לוין ועזרנו לו להיבחר לכנסת. אז אנחנו גם נעזור לך הפעם, אדוני ראש הממשלה, להיבחר לכנסת ולממשלה ולהוביל את ישראל עוד שנים רבות. ܐܘ ܪܝܫܢܐ ܕܐܡܪܝܟܐ ܓܘ ܒܐܝܕܢ ܡܚܬ ܠܗ ܒܩܕܠܐ ܕܦܘܬܝܢ ܕܡܕܟܐ ܠܗ ܒܓܘܒܝܐ ܕܐܡܪܝܟܐ ܕܒܝ ܫܢܬܐ ܕ2020 ܘܐܡܪ ܠܗ ܕܟܣܝܡܝܢ ܩܡܐ. ܒܝ ܐܪܘܥܘܬܐ، ܒܝ ܡܩܒܠܢܘܬܐ ܕܗܘܝܐ ܥܡ ܡܘܦܪܣ ܥܙܐ ܕABC News، ܗܘ ܠܗ ܡܩܪܚܢܘܬܐ ܒܓܘܒܝܐ ܕܗܘܢܐ ܒܝ ܫܢܬܐ ܕ2020 ܘܥܠ ܐܘ ܕܘܪܐ ܕܘ ܪܝܫܢܐ ܕܪܘܣܝܐ ܘܠܕܝܡܝܪ ܦܘܬܝܢ. ܗܪܟܐ ܡܫܒܗ ܠܗ ܐܘ ܪܝܫܢܐ ܕܐܡܪܝܟܐ ܓܘ ܒܐܝܕܢ ܦܘܬܝܢ ܒܩܛܠܐ ܕܠܐ ܟܦܝܫ ܕܠܐ ܗܘܦܟܝܐ. ܒܐܝܕܢ ܡܙܗܪ ܗܘܐ ܠܗ ܒܚܕ ܬܠܦܘܢ ܕܣܝܡ ܗܘܐ ܠܗ ܥܡ ܦܘܬܝܢ ܒܝ ܚܪܐ ܕܕܘ ܝܪܚܐ ܩܕܡܝܐ ܕܝ ܫܢܬܬ̈ܐ، ܕܐܢ ܕܡܝܬܦܬܝ ܐ ܬܘܢܝܢܝ ܟܣܝܡܝܢ ܩܡܐ ܡܩܒܠ. ܒܐܝܕܢ ܐܡܪ ܠܗ ܕܨܥܒܝܐ ܕܓܘܪܫܝ ܐܘ ܓܝܣܬ̈ܐ ܡܐ ܐܦܓܢܣܬܢ ܗܘܠ 1 ܒܐܝܪ ܕܝ ܫܢܬܬ̈ܐ. ܚܘܕ ܟܬܝܐ ܝܕܝܥܐ ܟܝܬܐ ܕܝܐܠܘܓ ܒܢ ܠܝ ܡܕܒܪܢܘܬܐ ܕܐܡܪܝܟܐ ܘܠܘ ܛܘܟܣܐ ܕܛܠܝܒܢ، ܒܢܝܫܐ ܕܡܝܣܡ ܫܝܢܐ ܒܘ ܐܬܪܐ، ܐܠܐ ܗܘܠ ܐܘܥܕܐ ܠܐ ܡܛܢ ܠܟܘ ܢܫܐ. ܒܥܝܢ ܙܒܢܐ ܡܚܐ ܠܗ ܒܝ ܡܕܒܪܢܘܬܐ ܕܬܪܡܦ ܕܠܐ ܣܡ ܠܗ ܐܘܝܘܬܐ ܛܒܬܐ ܥܡ ܐܘ ܛܘܟܣܐ ܡܫܠܡܢܐ ܕܛܠܝܒܢ. ܥܠܘܟܐ ܟܒܥ ܕܡܝܐ ܕܐܣܘܪ̈ܐ ܥܡ ܐܬܪ̈ܘܬܐ ܐܚܪ̈ܢܐ ܕܟܬܢܐ ܚܒܪ̈ܢܐ ܥܡ ܐܡܪܝܟܐ. ܒܝ ܣܒܬܐ ܕܘ ܩܛܠܐ ܕܘ ܓܠܝܘܢܪܐ ܣܥܘܕܝܐ ܓܡܠ ܩܫܩܓܝ ܐܡܪ ܠܗ ܕܘ ܡܠܟܐ ܕܝ ܣܥܘܕܝܐ ܣܠܡܢ ܒܢ ܥܒܕ ܐܠܥܙܝܙ ܟܬ ܠܗ ܨܒܥܐ ܒܘ ܓܢܚܐ، ܥܠܘܟܐ ܓܡܝ ܚܠܦܝ ܡܕܢ̈ܐ ܒܝ ܣܝܣܐ ܕܥܡ ܝ ܣܥܘܕܝܐ ܘܥܡ ܐܘ ܡܠܟܐ. ܐܘ ܪܝܫܐ ܕܘ ܦܪܠܡܢܬܐ ܪܘܣܝܐ ܘܝܐܟܣܠܒ ܘܘܠܘܕܝܢ ܡܩܕܡ ܠܗ ܗܘܦܟܝܐ ܩܫܝܐ ܠܘ ܡܡܠܠܐ ܕܒܐܝܕܢ ܘܐܡܪ ܠܗ ܕܘ ܪܝܫܢܐ ܕܐܡܪܝܟܐ ܡܚܩܪ ܠܗ ܡܨܥܪ ܠܗ ܠܘ ܥܡܐ ܪܘܣܝܐ ܟܠܗ ܘܗܬܐ ܟܡܚܘܝܐ ܕܠܬ ܠܗ ܚܝܠܐ ܘܣܝܣܐ ܚܟܡܬܐ. ܦܘܬܝܢ ܐܘ ܪܝܫܢܝܕܢ ܝܘ، ܐܢ ܕܗܘܐ ܣܥܝܐ ܡܩܒܠ ܕܝܕܗ ܚܘܕ ܟܡܝܣܡ ܡܩܒܠ ܕܘ ܐܬܪܝܕܢ. ܕܝܡܝܬܪܝ ܦܣܟܘܦ ܐܘ ܡܠܘܠܐ ܕܦܘܬܝܢ ܣܬܐ ܠܐ ܡܩܒܠ ܠܗ ܐ ܡܡܠܠܢܝ ܘܐܡܪ ܠܗ ܕܪܘܣܝܐ ܠܬ ܠܗ ܨܒܥܐ ܒܓܘܒܝܐ ܕܐܡܪܝܟܐ ܘܡܕܐܡ ܠܗ ܐܘ ܡܡܠܠܐ ܕܒܐܝܕܢ ܡܕܐ ܓܠܒܐ ܫܚܝܪܝܐ ܘܗܫ ܠܘܝ ܡܕܐ ܗܘܟܐ ܒܘ ܡܟܬܒ ܙܒܢܐ. ܒܥܝܢ ܙܒܢܐ ܓܪܫ ܠܗ ܪܘܣܝܐ ܐܘ ܐܝܙܓܕܝܕܗ ܕܟܬܝܐ ܒܘܫܝܢܓܛܢ. ܐܘ ܦܪܠܡܢܬܐ ܕܘ ܪܝܒܝ ܡܚܘܐ ܠܗ ܗܘܦܟܝܐ ܠܘ ܬܢܦܝܠܐ ܕܝ ܘܟܝܠܘܬܐ ܕܘ ܩܝܘܡܐ ܟܘܪܕܝܐ ܕܓܪܓܪܠܝ ܐܘܠܘ. ܒܝ ܡܩܪܚܢܘܬܐ ܕܣܝܡ ܟܡܝ، ܐܝ ܨܒܘܬܐ ܕܓܪܓܪܠܝ ܐܘܠܘ ܟܡܚܘܝܐ ܕܝ ܐܝܟܢܝܘܬܐ ܕܘ ܪܢܝܐ ܚܐܪܐ ܕܒܘ ܐܬܪܐ ܒܐܝܟܢܝܘܬܐ ܠܐ ܛܒܬܝܐ. ܐܘ ܥܘܢܦܝܐ ܐܝ ܫܕܐ ܕܟܡܝܣܡ ܡܩܒܠ ܕܘ ܓܒܐ ܟܘܪܕܝܐ ܣܬܐ ܡܬܠܐ ܛܘܝܐ ܕܠܝܬ ܪܢܝܐ ܚܐܪܐ ܒܬܘܪܟܝܐ. ܐܘ ܡܫܠܐ ܕܥܠ ܬܘܪܟܝܐ ܕܘ ܦܪܠܡܢܬܐ ܕܘ ܪܝܒܝ ܢܟܘ ܣܢܟܣ ܐܡܘܪ، ܘܐܘ ܪܝܫܢܐ ܙܘܓܝܐ ܕܝ ܣܥܬܐ ܕܐܣܘܪ̈ܐ ܕܒܢ ܬܘܪܟܝܐ ܘܠܘ ܦܪܠܡܢܬܐ ܕܘ ܪܝܒܝ ܣܪܓܝ ܠܓܘܕܝܢܣܟܝ، ܦܪܣܐ ܟܬܒܬܐ ܡܫܘܬܦܬܐ ܘܗܘܟܐ ܟܡܝ. ܟܟܪܗܝܢܐ ܐܘ ܦܣܩܢܐ ܕܘ ܬܢܦܝܠܐ ܕܝ ܘܟܝܠܘܬܐ ܕܓܪܓܪܠܝ ܐܘܠܘ، ܘܐܘ ܡܣܡ ܒܪܝܫܐ ܕܓܡܝܬܗܘܐ ܠܗ ܒܬܪ. ܐܘ ܛܪܘܕܝܐ ܕܘ ܩܝܘܡܐ ܕܥܘܡܪ ܦܪܘܩ ܓܪܓܪܠܝ ܐܘܠܘ، ܘܒܬܪ ܐܘ ܙܒܛܝܕܗ ܐܬܝ ܬܪܬܝ ܫܒ̈ܐ ܒܬܪ ܡܝܪܡܝܬܐ ܕܐܪܕܘܓܢ، ܕܡܘܥܕ ܠܗ ܕܣܝܡ ܚܘܕܬܐ ܪܦܘܪܡܐ ܒܘ ܫܘܠܐ ܕܙܕܩ̈ܐ ܢܫܝ̈ܐ، ܕܓܡܚܬ ܝܘܩܪܐ ܕܗܘܐ ܐܘ ܚܩܘܩ ܠܐ ܠܥܠܡܐ ܟܠ ܡܕܐ. ܡܘܓܒ ܒܘܚܪܢܐ ܐܝ ܘܙܝܪܘܬܐ ܦܪܝܬܐ ܕܐܡܪܝܟܐ ܡܩܕܡ ܠܗ ܣܬܘܪܝܐ ܠܘ ܙܘܥܢܐ ܠܪܡܝܬܐ ܕܘ ܬܘܪܟܝܐ، ܕܟܒܥܐ ܕܣܘܟܪܐ ܐܘ ܓܒܐ ܟܘܪܕܝܐ ܕHDP، ܘܡܝܪ ܕܡܕܐ ܓܠܒܐ ܡܥܓܙܢܝܐ ܐܘ ܡܕܐ ܕܟܘܝܐ ܒܬܘܪܟܝܐ. ܗܬܐ ܬܗܘܝܬܝܐ ܕܘ ܬܘܪܟܝܐ ܠܐ ܟܡܝܩܪܐ ܐܘ ܪܢܝܐ ܚܝܪܐ ܘܙܕܩܐ ܕ6 ܡܠܝܘܢ̈ܐ ܓܒܝ̈ܐ ܕܗܘܐ ܐܘ ܩܠܬܐ ܠܘ ܓܒܐ. ܐܝ ܫܘܠܛܢܘܬܐ ܕܘ ܬܘܪܟܝܐ ܟܒܥܐ ܕܡܢܛܐ ܡܢܘܥܐ ܐܘ ياساق ܡܩܒܠ 989 ܦܘܠܝܛܝܩܪ̈ܐ ܕHDP، ܘܒܝܢܬܝܗܝ ܕܨܠܚ ܕܡܝܪܬܫ، ܦܝܓܢ ܝܘܟܣܟܕܓ، ܦܪܘܝܢ ܒܘܠܕܢ ܘܡܝܬܗܬ ܣܢܓܪ، ܕܠܘ ܩܘܕܪܝ ܕܣܝܡܝ ܐܘ ܕܥܒܪܝ ܠܣܝܣܐ. ܬܘܪܟܝܐ ܟܡܚܬܐ ܒܘܩܕܠܐ ܕܘ ܓܒܐ ܟܘܪܕܝܐ ܘܕܐ ܦܘܠܝܛܝܩܪ̈ܐ ܟܘܪ̈ܕܝܐ، ܕܠܐ ܟܡܚܬܝ ܬܚܘܡܐ حدود ܒܝܢ ܐܠܗ ܘܠܘ ܓܒܐ ܟܘܪܕܝܐ ܕPKK، ܕܟܬܝܐ ܡܝܣܩܐ ܒܬܘܪܟܝܐ ܘܟܡܚܫܐ ܘܟܘܬ ܛܘܟܣܐ ܣܘܪܘܕܝܐ. ܐܗ ܓܘܒܝܐ ܓܘܢܝܐ ܕܒܐܬܪܐ ܕܐܪܡܢܝܐ ܓܡܝܣܡܐ ܒܘ ܝܪܚܐ ܕܚܙܝܪܢ. ܒܬܪ ܡܘ ܫܘܠܡܐ ܕܐ ܬܟܬܘܫܐ ܘܕܘ ܩܪܒܐ ܕܒܝ ܦܢܝܬܐ ܕܐܪܬܣܟ ܐܘ ܢܓܘܪܢܝ ܩܪܒܓ، ܥܒܪ ܗܘܐ ܐܘ ܐܬܪܐ ܠܐܝܟܢܝܘܬܐ ܕܘ ܟܪܝܙ. ܡܫܒܐ ܟܡܝܣܡܐ ܬܓܠܝܬܐ ܡܩܒܠ ܕܘ ܪܫܢܐ ܕܐ ܘܙܝܪ̈ܐ ܢܝܟܘܠ ܦܫܝܢܝܢ، ܕܡܣܬܚܦܐ ܡܝ ܘܠܝܬܐ ܕܝܕܗ. ܐܘܥܕܐ ܡܘܕܥ ܠܗ ܕܟܬܘܢ ܓܘܒܝܐ 10 ܒܘ ܝܪܚܐ ܕܚܙܝܪܢ. ܡܩܡ ܒܙܒܢܐ ܛܠܒ ܗܘܐ ܠܗ ܐܘ ܓܝܣܐ ܡܝ ܦܫܝܢܝܢ ܕܛܘܪܐ ܡܝ ܘܠܝܬܐ ܕܝܕܗ، ܘܟܡܚܬ ܒܘܩܕܠܐ ܕܗܘܝ ܣܒܒ ܕܓܠܝܒ ܐܘ ܓܝܣܐ ܕܐܪܡܢܝܐ، ܘܓܪܫ ܠܗ ܪܘܚܗ ܡܝ ܓܠܒܐ ܕܟܝܬܐ ܘܦܢܝܬܐ ܕܟܘܚܝܢܐ ܒܝܗ ܐܪܡܢܝܐ. ܦܫܝܢܝܢ ܠܐ ܡܩܒܠ ܠܗ ܕܡܣܬܚܦܐ ܘܡܪ ܠܗ ܕܘ ܓܝܣܐ ܟܒܥ ܕܣܝܡ ܩܘܡܐ ܦܘܟ ܘܩܪܐ ܗܘܐ ܠܗ ܠܐ ܢܩܘܦܐ ܕܝܕܗ ܕܢܦܩܝ ܠܐ ܫܘܩܐ ܘܠܐ ܡܩܒܠܝ ܐܘ ܡܕܢܐ. ܐܘ ܪܫܢܐ ܕܐ ܘܙܝܪ̈ܐ ܛܠܒ ܠܗ ܡܘ ܪܫܐ ܕܘ ܓܝܣܐ ܕܡܣܬܚܦܐ، ܐܠܐ ܐܘ ܪܫܢܐ ܕܘ ܐܬܪܐ ܐܪܡܢ ܣܪܟܝܣܝܢ ܠܐ ܣܢܕ ܠܗ ܠܘ ܛܠܒܢܐ. ܒܥܝܢ ܙܒܢܐ ܐܗ ܢܩܘܦܐ ܕܐ ܣܩܒܠܝܐ ܣܬܐ ܟܣܝܡܝ ܬܓܠܝܬܐ ܡܩܒܠ ܕܘ ܪܫܢܐ ܕܐ ܘܙܝܪ̈ܐ ܦܫܝܢܝܢ ܘܟܡܣܢܕܝ ܡܘ ܓܝܣܐ ܕܘ ܐܬܪܐ. ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܡܛܝܢܐ ܠܘ ܫܘܠܡܐ ܕܛܝܒܝܕܢ ܕܐܕܝܘܡ. ܗܘܢܩ ܠܚܪܬܐ، ܦܘܫܘ ܒܫܠܡܐ ܘܨܘܡܐ ܒܪܝܟܐ.